ଧରି ହରି ହେ। ଗୁରୁ ବ୍ରହ୍ମା ଗୁରୁ ବିଷ୍ଣୁ ଗୁରୁ ଦେବ ମହେଶ୍ୱର, ଗୁରୁ ସାକ୍ଷାତ ପରମ ବ୍ରହ୍ମ ତସ୍ମୈ ଶ୍ରୀ ଗୁରବେ ନମଃ ନମଃ। ଶାରଦା ପୀଠେଞ୍ଚ ପରମେଶ୍ୱର, ସାକ୍ଷାତ କମଳା ଦେବୀ ମା ବାଗ୍ଦେବୀ ନମୋସ୍ତୁତେ। ନା ଗୋ ମାମୁଁ। ଓ କଲିପୁତା ଭାନ ଜିଜି। ଇଲା ମୁଇଁ କାହାକେ ଡାକଲେ ମୋର୍ ଡାକ ଶୁନବେ? ଏ ମା, ତମେ ଡାକବ ଗୋ। ହଏ, ହଏ। ଡାକବ ବୋଲେ ସହ ଛକରଟାକେ ଡାକ ତ। ମା, ଦୁରିଆ ନାଇଁ ହେବା ଗୋ। ଦୁରିଆ ହେବା। ହଏ, ହଏ। ଏଇ ହାଇସ୍କୁଲ କେନେ ପାରଟାକେ ଡାକ। ଇଆଡୁ ତ ଆସୁଛେଁ ପିଲା। ଇଆଡୁ ଆଇଲୁ। ବୋଇଲେ କେନ୍ତା ସେ କରବ? କେନ୍ତା କରମି ଯେ ବୋଲଛେଁ? ବୋଇଲେ ତମକେ ପାଖେ ଦରକାର। ପାଖେ ଦରକାର ଗୋ ମାମୁଁ। ନହେଲେ ତମର ଆଘର ଭଗବାନକେ ଡାକ। ମାଇ, ଭଗବାନକେ ଡାକଲେ ମୋର୍ ଡାକ ଶୁନବେ? ଭଗବାନ। ଏ ଭଗବାନ, ତୋରେ ବେଡ଼ି କେତେ ଗୁଲଗୁଲା, ପୁଲପୁଲା, ସୁଲସୁଲା, ମୂଲା, ଗାଜର, କୁବି, ପତର କୁବି। ଝାଡ଼ା ଛୁଟି ଯାଉଥିଲାନ। ସତେ ଗୋ ମାମୁଁ? ଆଗୋ ହେ ତାରି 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 ନାରୀ ନାନା, ହେ ତାରି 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 ନାରୀ ନାନା। ହେ ତାରି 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 ନାରୀ ନାନା। ହେ ତାରି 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 ନାରୀ ନାନା, ତାରି ନାରୀ ନାରୀ ନାନା। ଏଗୋ ହେ ତାରି ନାରୀ ନା ତାରି ତାରି ନାନା, ତାରି ନାନା, ତାରି ନାନା ହେ। ହରି ନୀଳ ଚକ୍ର ଉଡ଼େ ବନ କାଳିଆ ସିନା। ଆଗୋ ମାଗୋ ସରସ୍ୱତୀ ବନ୍ଦୁଛି ତତେ, ନୂଆ ଶିଳ ପଦ ତୁ ଦେବୁ ମତେ। ନୂଆ ଶିଳ ପଦ ତୁ ଦେବୁ କହି। ସରଳ ନାମ ଅଛୁ ବହି, ବାଲୁତ ବୟସ ମୋର। ଇମା ତତେ ଆଶା କଲି ସାହା ହେବୁ ବୋଲି ଭଗବତୀ ମହେଶ୍ୱରୀ ଗୋ। ଇମା ଭାରତ କଲୁ ରଚନା ଭଗବତୀ ଗୋ। ମାମୁଁ ଗୋ, ଭଗବାନ ଶୁନଲେ? ଏ ମା, ଭଗବାନ ନେଇ ଶୁଣବାର ତାଲ, ମଗର ଶୁଣବେ। ହେନ୍ତା? ହଏ। ଭଗବାନ ନେଇ ଶୁନବାର ତାଲ। ହଏ, ମଗର ଶୁଣବେ। ଯେ ଭଗବାନକେ ଥରେ ଡାକିଲେ ଶୁନବେ? ଡାକି ଦେ, ଡାକି ଦେ। ଗିଣି ନାନା, ଗିଣି ନାନକେ ଗିନା ଦେ, କାପି ଦେ। ଡାକବାକେ ପଡ଼ବା ନା ଗୋ ମାମୁଁ? ହଏ, ଦେ, ଡାକି ଦେ। ଏ ବାବା ଶୁନ ତ ହୋ। ଏ ହେ। ହଏ ହୋ ଭୁଲା ଶୁନ ତ ହୋ। ଇ ମୋ ଦୁଃଖୀ ଗୁହାରି। ଆର୍ ବଡ଼ା ଦିନୁ ମୁଇଁ ଆସିଛେଁ ଭୁଲା ହୋ, ତୋର୍ ପାଦେ ମୁଡ଼ିଆ ମାରି। ଏ ଭୁଲା ଶୁନ ତ ହୋ, ଏ ବାବା ଶୁନ ତ ହୋ, ଇ ମୋ ଦୁଃଖୀ ଗୁହାରି। ଆର୍ ବଡ଼ା ଦିନୁ ମୁଇଁ ଆସିଛେଁ ଭୁଲା ହୋ, ତୋର୍ ପାଦେ ମୁଡ଼ିଆ ମାରି। ଇ ବଡ଼ା ଦିନୁ ମୁଇଁ ଆସିଛେଁ ଭୁଲା ହୋ, ତୋର୍ ପାଦେ ମୁଡ଼ିଆ ମାରି। ଶୁନଲେ କାଁ ବୋଲଛେ? ପଚରାମି। ପଚରେ ଦେ। ପଚରେ ଦେଖ, ଭଗବାନ ଶୁନଲେ କି ନାଇଁ ଶୁନବାର ଯେ। ପଚରାମି ତ। ପଚରା। ହଏ ଗୋ। ମୁଇଁ ତତେ ଭଗବାନକେ ପଚରେ ଦେଖ, ଭଗବାନ ମୋର୍ ଡାକ୍ ଶୁନଲେ କି ନି ଯେ ବଏଲି। ହଏ ଗୋ। ତୁଇ ତୋର୍ ତୋର୍ କାଜେ ଅଟା ମୁଡ଼ି କେ ଇଟା କାଣା କରୁଛୁ? ହଏ। ହଏ ଗୋ, ମନ୍ଦିରକେ ଯିବୁ। ହଁ। ହେ ଛିଟିଆ ମିଟିଆ କାମ ହେଲେ ତ କାମ ସରିଯିବା। ସରିଯିବା। ଆରୁ ଆଚ୍ଛା, ଯଦି ଗାଢ଼ା କାମ ହେଇଛେ, ହଁ, ବେଲେ ମନ୍ଦିର ନେ ଏନ୍ତି ଲାଇନ୍ ଚୋବା ଚୁବି, ଲାଇନ୍ ଚୋବା ଚୁବି ଲାଇନ୍ ଲାଗବାର ପଡ଼ସି। ଆଚ୍ଛା। ଠିଆ କେତେ ଖିଥିବ ବୋଲି କରି ହେଟା ଆଘନୁ ବଡି ଟିକେ ହେଟା ମୁଇଁ ଫିରି କର। ନାଇଁ, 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 ବଡ଼ା କରଛୁ, ବଡି କେ ଫିରି କର। ବଡି ଫିରି କର, ଫିରି କର। ଫିରି କରନି? ହଁ। ପଚରାମି? ପଚରା। ଜୟ ଭଗବାନ, ତୁଇ ଆମର୍ ନନୀ ଡାକ୍ ଶୁନଲୁ କି ନି ଆଡ଼େ? ଏକ ଖବରଦାର, ଇ କଥାବାର୍ତ୍ତା ନାଇଁ କହବୁ। ଇ ବସଲା ଲୋକ ସବୁ ଉଠି ଦେବେ। ହଏ ଗୋ, ତତେ ମୁଇଁ ଭଗବାନକେ ପଚରା ବୋଇଲି। କେଡ଼େ ସୁନ୍ଦର ଆସିଥିତୁ, ଭଗବାନକେ ପଚରାଇଥିତୁ, ଭଗବାନ ଆମର୍ ନନୀ ଡାକ୍ ଶୁନଲେ କି ନି ବୋଲଥିତୁ। ହଏ ହୋ ଭଗବାନ, ଆମର୍ ନନୀ ଡାକ୍ ଶୁନଲୁ କି ନି ଆଡ଼େ ବୋଲୁଛି ଯେ ଭଗବାନ ତୋର ଆଡ଼େ। ହଏ ରେ ବେଡ଼ି। ଲୋକ୍ ତୁଇ ତା ରେ ରା କାହାକେ କହେସନ୍? କାହାକେ କହେସନ୍? ଅତି ନିଜର କ୍ଲୋଜ। ଆଚ୍ଛା। ଅତି ନିଜର ଘନିଷ୍ଠ ସମ୍ପର୍କ ଲୋକେ ହେ ତାରେ ବୋଲତାସନ୍। ଯେ ଭଗବାନ ତୋର ଘନିଷ୍ଠ ଲୋକେ। ଘନିଷ୍ଠ? ହଏ। ଏ ମୁଇଁ ଅଛେ ବୋଲି ଚଲୁଛେ, ନେଲେ ବେଟା ଢୋ ଢୋ ଭକେ ଶୋଏତା। ହଁ। ଗୋ ଭଗବାନକେ ପାଲୁ। ସାରା ସଂସାରକେ ଭଗବାନ। ଉଠଲେ ଭଗବାନ, ବସଲେ ଭଗବାନ, ଶୁଇଥିଲେ ଭଗବାନ, ଚାଲିଗଲେ ଭଗବାନ, ଯେନେ ଦେଖ ସେନ ଭଗବାନ ନାମ ଜପୁଛନ୍ ଲୋକ। ଆର୍ ତୁଇ ଭଗବାନକେ କାଁ କାଣା ଦେସୁ? ଭଗବାନ ମୁଇଁ ଅଛେ ଯେ ଚଲୁଛେ। ଏ ଗୋ, ଇ ମୋର୍ ଶରୀରକେ ଦେଖ ଆର୍ ଇ ସାମାନ ଦୁଇଟାକେ ଦେଖ। ଆଚ୍ଛା। ଇ ସାରା ରାତ ସକାଲ ଟଙ୍ଗ କରି ପୁଏ ଦେନି ବେଲେ ମ୍ୟାନେଜର ଟଙ୍କା 1800 ଦେବା। ତେନେ ବି 200 କାଟସି, ଆନା ଜାନା ହେସୁ ବୋଲି। ମେହନତ କରସୁ ବୋଲି। ମେହନତ। ଭଗବାନ ତ ଏନ୍ତି ଶୋଇଥିଲେ ସକାଲ ପାଇଲେ ମତେ 1800। ନାଇଁ, ନାଇଁ, ମେହନତ କରୁଛୁ ବୋଲି କହୁଛୁ। କହୁଛେ। ଆର୍ ଭଗବାନକେ କାଣା ଦେସୁ ବୋଲୁଛୁ? କାଣା ଦେସୁ? ଇ ଦେଶକେ ଭଗବାନ ଚଲଉଥିବା। ଆଚ୍ଛା, ଆଚ୍ଛା। ନାଇଁ ଚଲାବାର ବୋଲି ତ ମାନେ ନି। ହଁ। ମଗର କି, ହଁ, ମାତ୍ର, ଇଂରାଜୀରେ ବଟ୍, କିନ୍ତୁ। ଆଚ୍ଛା। ବଏଲେ ଯେନ୍ ଦିନୁ ବିଶ୍ୱକର୍ମା ପୂଜା ନାଇଁ ହେଲା, ସେ ପରଭୁ। ହଁ, ହଁ। ପରଭୁ। ହଁ। ହଁ, ହେ ଦିନୁ ଭଗବାନକେ ମୁଇଁ ଚଲଉଛେଁ। ମା, କାଁ କାଣା ଦେସୁ? କାଣା କାଣା ଦେସି? ହଁ। ନଡ଼ିଆ ଦିଆ ହେଇଛେ ପାଞ୍ଚଟା ଗୋ। ପାଞ୍ଚଟା ନଡ଼ିଆ। ଖେଇ ନି ପାରବା। ବଡ଼ ବଡ଼ଟା କିନି। ଗଜମୁହାଁ ଦିଆ ହେଇଥିଲା ତିନଟା। ହଏ। ହେଟା ଝାଡ଼ଲା ଗୋ। ଝାଡ଼ିଛେ। ଦୋନା ଦୋନା ନେ ଦିଆ ହେଇଥିଲା ମିଠା। ହେଟା ଖେଲା। ଆଚ୍ଛା। ଆରୁ ଫେର୍ ଏଜ୍ ମୁଇଁ ଉପବାସ ଅଛେଁ। ଖାନା ବି ନାଇଁ ଖାଇବାର। ନେ ବେଲେ, ରେତ୍ ନେ ବେଲେ ମୁଇଁ ନାଇଁ ଖେନା କେନ୍ତା? ନାଇଁ, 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 ସତ୍ କଥା। ସକାଲକେ ମୋକେ ଯେତେ ଶିକାର ମାଛ ଦୁଇ ଲୋକ ବୋଲୁଥିଲ ରେ ବୁଆ, ଆର୍ ନାଇଁ ଖାଇବାର ବସ। ମାମୁ କା, ଏନ୍ତା 7 ଦିନ, ସାତ ଥର ଡାକଲେ ଭଗବାନ ନାଇଁ ଶୁନେ। ଆର୍ ଏନ୍ତା ଡାକୁଥିଲେ ବି ଭଗବାନ ସକାଲ ପାଇଯିବା। ଯେ ଗୁଟେ କଥା ପିଲା, ହଁ, ହଁ। ଭଗବାନ ତ ନାଇଁ ଶୁନଲେ। ନାଇଁ ଶୁନଲେ। ମୁଇଁ ଘରକେ ଚାଲସି ନ। ଏ ମା, ଘର ଯିବା ଆଗରୁ ଏ କାମ କର। ଦୁଇ କାମ କରମି କହ। ହେ, ତମର ନାଁ ଗାଁ ପରିଚୟ ପତ୍ର ଟିକେ କହି କରି ଯ। ମା, ନାଁ ଗାଁ ପରିଚୟ ପତ୍ର ବି କହେଲେ ଯେ। ଓଇ। ଆଚ୍ଛା। ହଏ ଗୋ। ମାମୁ ଗୋ। ଓ। ଆର୍ ବି କହେସନ୍ ପିଲା। କ୍ୟା ବୋଲି? ଇ ଗୁରୁ ନ କଲେ ହେ ଅର୍ଜୁନ, କାହିଁ ପାଇବ ବ୍ରହ୍ମଜ୍ଞାନ। ଗୁରୁ ନ କଲେ ହେ ଅର୍ଜୁନ କାହିଁ ପାଇବ ବ୍ରହ୍ମଜ୍ଞାନ। ହଁ। ତାହେଲେ ଗୁରୁ ପରିଚୟ ଟିକେ ଦେମା। ହଁ, ଗୁରୁ ପରିଚୟ ଟିକେ ଦିଆଯାଉ। ଆଗ ୟାର ଗୁରୁ ଚରଣ ରାଗ ମାମୁ କୋଟି ନମସ୍କାର। ଆଗୋ ଅର୍ଜୁନ କୁମାର ବାଲି ସତେ ଗୋ ମାମୁ ଗୁରୁ ଅଟେ ମୋର। ଦେଖ ନ। ହଁ, ହଁ, ହଁ। ମାମୁଁ ଗୋ। ଓ ପୁତା। ଏକ ପଛଟେ ମହାକଣ୍ଟକ ସତେ ଜିଲ୍ଲା ବଲାଙ୍ଗୀର। ହେ ଜିଲ୍ଲା ବଲାଙ୍ଗୀର ଗୋ ମାମୁଁ, ଜିଲ୍ଲା ବଲାଙ୍ଗୀର। ମୋର୍ ଗୁରୁ ନାଁ ହେଲା ଅର୍ଜୁନ କୁମାର। ତାର୍ ଘର ହେଲା ଭରୁଆକାନି, ପୋଷ୍ଟ ହେଲା ମହଖଣ୍ଡ, ଥାନା ହେଲା ତୁରେକେଲା, ଆର୍ ଜିଲ୍ଲା ହେଲା ବଲାଙ୍ଗୀର। ମୋର୍ ଗୁରୁ ପରିଚୟ ତ ସରଲା ଗୋ। ମାମୁଁଟା ବି କହବାକେ ପଡ଼ବା। ହେନ୍ତା ଏ। ମାମୁଁ ଗୋ, ଇ ଗୁଟେ ଗୁଟେ କରି କହିଅଛେଁ ମାମୁଁ, ଶୁନୁଥା ନାଁଟା ମୋର। ଇ ଗୁଟେ ଗୁଟେ କରି କହୁଅଛେଁ ମାମୁଁ, ଶୁନୁଥା ନାଁଟା ମୋର। ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେତେ ପଚାର। ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେତେ ପଚାର। ହେ ଗୁଟେ ଗୁଟେ କରି କହୁଅଛେଁ ମାମୁଁ, ଶୁନୁଥା ନାଁଟା ମୋର। ହେ ଗୁଟେ ଗୁଟେ କରି କହୁଛେଁ ଗୋ ମାମୁଁ, ଶୁନୁଥା ନାଁଟା ମୋର। ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେତେ ପଚାର। ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେତେ ପଚାର। ଏ ହେ! ଖାଇ କୁଲି ଯାମ, ଖାଇ କୁଲି। ଏ ହେ! ଖାଇ କୁଲି ଯାମ, ଖାଇ କୁଲି। ଏ, କେତେ ନେଇ ଡାକ। ଏ, ପୁରା କଥା ଲାଗି ଦୁତି ବୁଢ଼ୀକେ ଡାକ। ଏ, ବୁଢ଼ୀ ବଲୁ ଅଛେ କେ ଯୁଗ ବୁଢ଼ା ହେଲା। ଏ ହେ, ଆଗେ ଗଲା ରେଲ ଗାଡ଼ି ପଛେ। ମାମୁଁ ଗୋ, ଇ ଗୁଡୁ ବୋଲି ସତେ ନାଁଟା ମୋର, ଗଡ଼ିଆ ଚୁରରେ ଘର। ଇ ଗୁଡୁ ବୋଲି ସତେ ନାଁଟା ମୋର, ଗଡ଼ିଆ ଚୁରରେ ଘର। ଇ ପୋଷ୍ଟ ମହଖଣ୍ଡ, ଥାନା ତୁରେକେଲା, ଜିଲ୍ଲା ଅଟେ ବଲାଙ୍ଗୀର। ପୋଷ୍ଟ ମହଖଣ୍ଡ, ଥାନା ତୁରେକେଲା, ଜିଲ୍ଲା ଅଟେ ବଲାଙ୍ଗୀର। ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେତେ ପଚାର। ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେତେ ପଚାର। ଏ ହେ, ତାକେ ପରସତା। ତହି ଫସିଗଲା ଲଙ୍ଘେଟା। ତୋକେ ହେଲା ମକେ ନେଇ। ଏ କଇତିଲାର ଗୋଟେ ଟୁଇ। ଏ ହେ, ତଲି ତଲି ଉପର ତଲି। ଏ ହାତେ ଧରି ପେଲା ପୁଲି ଗୋ। କାହାର ଛୁଆ ହେ କଥାବାର୍ତ୍ତା ନାଇଁ କହବ। ଏ ମା, ତୋକେ କହମା ବୋଲୁଛୁ ରେ ମତେ। ନାଇଁ ଡରି ପାରୁ। ହଁ। ହଁ। ଅର୍ଷଟାକେ ପର୍ଷଟା। ଅର୍ଷଟାକେ ପର୍ଷଟା। ତଇଁ ସମିଗଲା ଲମ୍ଢେଟା। ତଇଁ ପଶିଗଲା ଲମ୍ଢେଟା। ତୋକେ ହେଲା ମକେ ନି, ମୁଇଁ ପିଲାର ଗୋଟେ ଟୁଇ ତଲ ତଲି ତଲି ଉପର ତଲି ଆର ଦୁଇ ହାତେ ଧରି ପେଲା ପୁଲି। ଇଟା କାଣା ଯେ ପିଲା? ଇଟା ତମର ଟୁକି ଲୋକଟା। ବୁଢ଼ା ବୁଢ଼ୀ ଲୋକେ ହେନ୍ତା କଥାବାର୍ତ୍ତା ନାଇଁ କହେବ। ଏ ମା, ଯେନ୍ଟା କହେସି ମୁଇଁ ଯଥା କଥା କହେସି, ଅଯଥା କଥା ନାଇଁ କହେ। ହଁ ଯେ, କାଣା ହେଲା ବୁଝେଇ ଦେ। ଇ ଅର୍ଷଟାକେ ପର୍ଷଟା ବୋଲେ ନି ଜାନଲ? ନାଇଁ ଜାନଲି ଗୋ। ହେଟା ହେଲା ମସଲା ଆର ହଲଦି। ଆଚ୍ଛା, ଅର୍ଷଟାକେ ପର୍ଷଟା। ଅର୍ଷଟାକେ ପର୍ଷଟା। ଖାଡ଼ା ଜିରା ମସଲା। ହଏ, ବୋଇଲେ ମସଲା ଆର ହଲଦି। ହଏ, ହଏ। ତଇଁ ପଶିଗଲା ଲମ୍ଢାଟା। ଲମ୍ଢାଟା ବୋଇଲେ କାଣା? ଲମ୍ଢାଟା ବୋଇଲେ ସେ ଲାଲ ମିର୍ଚା ରେ, ରେଡି। ଢେଟି ଥିଲାଟା। ଢେଟି ଥିଲାଟା। ଓହୋ। ତୋକେ ହେଲା ମକେ ନି, ମୁଇଁ ପିଲାର ଗୋଟେ ଟୁଇ। ଇଟା କାଣା ଯେ? ସେ ଲେସୁନ। ଏ ବୁଆ। ମୁଇଁ ପିଲା ଗୋଟେ ନା ଥିସନ୍। ହଏ, ହଏ। ତଲ ତଲି ତଲି ଉପର ତଲି ଦୁଇ ହାତେ ଧରି ପେଲା ପୁଲି। ଇଟା କାଣା? ବେଲେ ତଲେ ଗୋଟେ ପଖାନ ସିଲ୍, ଉପରେ ଗୋଟେ ପଖାନ ଲୋଢ଼ା, ମସଲା ବାଟସ ଯେ ଦୁଇ ହାତେ ପେଲା ପୁଲି ନି କରସ କାଏ ଗୋ? ଓହୋ। ସେ କଥା ତ। ମାମୁଁ ଗୋ, ହଏ ଗୋ ମାମୁଁ, ଏ ମାମୁଁ, ଜାନି ଜାନି କେ ମଙ୍ଗ, ଏ ପିଲା, ମୋର୍ ନାଁ ଗାଁ ତ ଶୁନଲୁ। ଇଛେନ୍ କେନ୍ତା କରବାର ଅଛେ? ଏ ମା, ଇହାଦେ ତମର ଏଲା ବଲା କଥା। ତତେ ବି ପାଷ୍ଟି ପଲା ବୁଲେଇ ନେମି। କାଁ ବୋଲସ? ପାଷ୍ଟି ପଡ଼ା ବୁଲେଇ ନେମି। ପାଷ୍ଟିକ ପଡ଼ା ନି ଯାଏ ଗୋ, ମୁଇଁ ପ୍ଲାଷ୍ଟିକ ପଡ଼ା ବେଲେ ନି ଯାଏ, ମୁଇଁ ଲେଦର ପଡ଼ା ଯାଏସି। ଇଛେନ୍ ଆସଲା ଗଲା କଥା ପଚର। ଓଏ, ଏଲା ଗଲା କଥା। ମାମୁଁ ଗୋ। ଏ ପିଲା, ଆସଲା ଗଲା କଥା ଶୁନବ। ହୋ, ହୋ। ଇ ଦୁତି ଆଛଇ କେଡ଼େ ରଙ୍ଗରେ। ଆଚ୍ଛା। ଦୁତି ଆଛଇ କେଡ଼େ ରଙ୍ଗରେ ମୋର୍ ମଲି ମାଲତୀ ଝରେ, ମୋର୍ ମଲି ମାଲତୀ ଝରେ। ଦୁତି ଆଛଇ କେଡ଼େ ରଙ୍ଗରେ, ଦୁତି ଆଛଇ କେଡ଼େ ରଙ୍ଗରେ ମୋର୍ ମଲି ମାଲତୀ ଝରେ, ମୋର୍ ମଲି ମାଲତୀ ଝରେ। ଏ ହେ, କାଢ଼ି ନେ ଡରାବ। ଡରାବ। ଏ ହେ, କାଢ଼ି ନେ ଡରାବ। ହଏ, ହଏ। ଡରାବରେ ଏକ ସବାରି। ଏକ ସବାରି। ଏ ମା, उसका पीछे दुनिया सारी। 400 ପାରେ। ସବୁବେଲେ ତେ କେନ୍ତା କରୁଛୁ? ନେ, ଏବେ ହେନ୍ତା ନାଇଁ କରେ। କେତେବେଲେ ହେନେ ଚୁତି ହେଇଥିତା। ଏବେ ହେନ୍ତା ନାଇଁ କରେ ଗୋ। ହଏ ଗୋ, एक गाड़ी में चार ड्राइवर। एक गाड़ी में चार ड्राइवर। चार ड्राइवर में एक सवारी। चार ड्राइवर में एक सवारी। उसका पीछे दुनिया सारी। उसका पीछे दुनिया सारी। ତୋର ଦାଦିର ଦିନେ କେବେ ଦେଖିଛୁ ଗୁଟେ ଗାଡ଼ିକେ ଚାରଟା ଡ୍ରାଇଭର ଚଲାବା? ଏ ମା, ମୋର୍ ଦାଦିର ଦିନେ ନେ, ମୋର୍ ଦିନେ ଦେଖିଛେଁ। ଚଲାସନ୍। ଯଦି ଡ୍ରାଇଭରକେ ଅସୁବିଧା ହେଲା ବୋଇଲେ ମାଲିକ ମାନେ ନୂଆ ଡ୍ରାଇଭର ଲଗାସନ୍। ନାଇଁ, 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 ନାଇଁ। ତୋର ଗୁଟେ ଗାଡ଼ିତେ ଚାରଟା ଷ୍ଟେରିଂ ଅଛେ। ହଁ, ମୋର୍ ଗାଡ଼ିନେ ଚାରଟା ଷ୍ଟେରିଂ। ଚାରଟା ଡ୍ରାଇଭର ରଖିଛୁ। ଚାରଟା ଡ୍ରାଇଭର ଫେର୍ ଅଛନ୍। ବୁଝାବାକେ ପଡବା। ମା ଗୋ, ଶରୀର ଜ୍ଞାନ ନ ଜ୍ଞାନ ନେଇ। ଜ୍ଞାନ ନେଇ ନ। ଭୂଇଁ ଆସନ ଠାନ ନୁ ଆସନ ନେଇ। ଆସନ ନେଇ ନ। ଜନୁକିଆ ଠାରୁ ବଡ଼ ଭାରି ଉକିଆ ନେଇ। ଉକିଆ ନେଇ ନ। ଆର୍ ମା ବୁଆକେ ଛାଡ଼ିଦେଲେ ଶ୍ରେଷ୍ଠ ଭଗବାନ ନେଇ ନ। କଲି ଯୁଗେ ଛାଟାଙ୍ଗ ପୁରାଣ ଲେଖାଇଛେଁ ମୁଇଁ। ହଁ, ହଁ। ମା ବୁଆକେ ଛାଡ଼ି କରି ଲୋକ୍ ପୂଜା କରୁଛନ୍ ପୁତଲା। ପୁତଲା। ମା ବୁଆକେ ଛାଡ଼ି କରି ଲୋକ୍ ପୂଜା କରୁଛନ୍ ପୁତଲା। ପୁତଲା। ହେଥିର୍ ଲାଗି କୁକୁର ଯାଇ କରି ଦେବତା ସାଲେ ମୁତଲା। ହେ କୁକୁର ବି ସାମାନ୍ୟ ଲୋକ୍ ନାଇଁ ସେ। एक गाड़ी में चार ड्राइवर, चार ड्राइवर में एक सवारी, उसका पीछे दुनिया सारी। ପୂଜା ହେଉଛେ ଦଣ୍ଡ। ଦଣ୍ଡ। ଦଣ୍ଡକେ ବୁଝିଲେ ପେସନ୍ ଖଣ୍ଡ। ଖଣ୍ଡ। ଦଣ୍ଡବତ ଘେନ କୋଦଣ୍ଡ ଧର, ଦଣ୍ଡେ ଦଣ୍ଡିଛ ଦଣ୍ଡକା ଅସୁର, ଦଣ୍ଡ ଦର୍ପ ଧରି କାଲି ପାଦର ଦଣ୍ଡେ ମୋତେ କୃପା କର। ହଁ। ଦଣ୍ଡ ନର ସାଇଁ ତୋ ପ୍ରସାଦେ ମୁଇଁ ଦଣ୍ଡଧର ପ୍ରଭୁ ଦୁଃଖକୁ ଖଣ୍ଡନ କର। ଗୋପୀ ଗଣକୁ କଲ ଲଣ୍ଡ ଭଣ୍ଡ, ଭଣ୍ଡ ବକାସୁର ଚିରିଲ ତୁଣ୍ଡ, ଅଗା ବକା ସେ ଦୁର୍ଦଣ୍ଡ। ଦଣ୍ଡ ଅନୁପାସେ ଆସି କାଶୀ ଭାସେ ଡମ୍ବରୁ ଧର ପାଷାଣ୍ଡ। ଅପୁତ୍ରୀକେ ପୁତ୍ର ହେସି ପୁତା, ନିର୍ଦ୍ଧନୀକେ ଧନ ହେସି, ଦଣ୍ଡ ଯାତ୍ରା କଲେ ଝାମୁ ଯାତ୍ରା କଲେ। ଝାମୁ ଯାତ୍ରା। ଶରୀର ଜ୍ଞାନର କଥା, କେନ୍ ଗାଡ଼ିନେ ଚାରଟା ଡ୍ରାଇଭର ଲାଗସି? ଏ କଥା ମୁଇଁ ତତେ ପଚରୁଛେଁ। एक गाड़ी में चार ड्राइवर, चार ड्राइवर में एक सवारी, उसका पीछे दुनिया सारी। ହଁ। ଯେତେବେଲେ ମାନେ ମରି ନାଇଁ ଯାସି। ହଏ ଗୋ ମାମୁ। ମାନେ ମରି ନାଇଁ ଯାସନ୍। ମରି ଯାଉଛେ। ଖଟ୍ ଗୋଟେ ଆନସ ଦେଲେ ହେଟେ କରି। ହଏ। ନରା ଖଟ୍। ନରା ଖଟ୍। ହେଟା ହେଲା ଯେ ଗୋଟେ ଗାଡ଼ି। ମାନିନେ ତାର ଲାଗି ଗୋଟେ ରଥ ଏ। ରଥ ଏ। ହଁ। एक गाड़ी में चार ड्राइवर। ଚାର ଡ୍ରାଇଭର। ଆଗେ ଦୁଇ ପଛେ ଦୁଇ ନେ ବହେଲେ ସେ ମୁର୍ଦାର ଖଟ୍ ଯେ ନି ଗୋ। ନାଇଁ ଯେ, ନାଇଁ ଯେ, ନାଇଁ ଯେ। एक गाड़ी में चार ड्राइवर ହେଲା। ଚାର ଡ୍ରାଇଭର। चार ड्राइवर में एक सवारी। ମାଇ, ସବାରି ବୋଇଲେ କିଏ? ସବାରି ବୋଇଲେ ନାଇଁ ଜାନୋ? ନାଇଁ ଜାନବା। ସବାରି ବୋଇଲେ ସେ ମୁର୍ଦାର ଉପରେ ଆରାମ। ଜନ ମାମୁକେ ଦେଖୁଛେ ନାଇଁ? ଓଏ। ହଁ। एक गाड़ी में चार ड्राइवर, चार ड्राइवर में एक सवारी, उसका पीछे दुनिया सारी। ଆଗେ ଦୁଇ ପଛେ ଦୁଇ ସିଧା ଖନା ଟୋଲା ତ ପହଲା ତାଙ୍କେ ଲାଗିଛେ ଗୋ। ମାମୁ ଗୋ, ଇ ଦୁତିର ପାତ ପଡ଼େ କେଡ଼େ ସୋରେ, ଦୁତିର ପାତ ପଡ଼େ କେଡ଼େ ସୋରେ ମୋର୍ ମଲି ମାଲତୀ ଝରେ, ମୋର୍ ମଲି ମାଲତୀ ଝରେ। ଇହାଦେ ଇ କଲି ଯୁଗର ବାଜନାଟେ ବାଜବା। ତୋର ମୁଡ଼ିର ବାଜନା ଗୁଟେ ବଜା। କଲି ଯୁଗିଆ ବାଜନା ଗୁଟେ କେନ ରଖିଛୁ? କଲି ଯୁଗିଆ ବାଜନା ଇଛନ୍ କେତେ ଭେରାଇଟି ବାଜନା ବାଜବା ଦେଖବୁ। ଇ କଲି ଯୁଗ ବୋଇଲେ 2019-20 ମସିହାରେ ଆମର ଭାରତକେ କେଁ ବେମାର ହେଇଥିଲା ଜାନସ? ଆମର ଭାରତକେ? ହଏ। ଇ 19-20, 2022-23 ବୋଲଛୁ। ହଏ, 19-20। କରୋନା ବେମାର ହେଇଥିଲା। ହଁ, ଯେତେବେଲେ କରୋନା ବେମାର ନାଇଁ ହେଲା, ହଁ, ହଁ। ଆମର ଭାରତବାସୀ ହୁଲୁସ ତୁଲୁସ ହେଇ ଯାଉଥିଲେ ନ ଗୋ। ହଏ। ପହଲା କରି ଦିମାଗ ଲଗାଲା ଆମର ଓଡ଼ିଶା ସରକାର। କିଏ ଗୋ? ନବୀନ ବାବୁ। ନବୀନ ବାବୁ ନାଇଁ, ନବୀନ ସରକାର। ହଁ, ନବୀନ ସରକାର ପହଲା ଦିମାଗ ଲଗାଲା। କେନ୍ତା ଦିମାଗ ଲଗାଲା? କେନ୍ତା ଦିମାଗ ଲଗାଲା? ଏ, ଗିନକ ଚାକଡ଼ି ଚାକଡ଼ି ଗିନକ ଲକଡାଉନ। ଲକଡାଉନ କରିଦେଲା। ପହଲା ହେଲା ଲକଡାଉନ। ସାରା ଦୁନିଆ ଲକଡାଉନ। ତେନକେ 3-4 ଦିନ ଥେବଲା ଗୋ। ହଏ। ଫେର୍ ମୋଦି ବୁଢ଼ା ଗୋଟେ ବିଚାର କଲେ। କାଁ ବିଚାର କଲେ? ଏ, ତା ତାକ ତା ତାକ ତା ତାକ ତା ଦେ ଖିଚ ଖିଚାକଡ଼ି ଖିଚାକ ଜାକଡ଼ା ସଟଡାଉନ। ମା, ଇ ଲକଡାଉନ ଆର୍ ସଟଡାଉନ ହେଇଗଲା କେ ପିଲା, ଘରୁ ବି ଲୋକ ବାହାରି ନାଇଁ ପାରଲେ। ନାଇଁ ପାରଲେ। ବ୍ୟାଙ୍କ ଘରକେ ଯିବୁ ବେଲେ ଗୋଲ ଗୋଲ ଚାଲ ବୋଇଲେ ଟିକେ ଏନ୍ତା ଖସରୁଥିଲେ। ଏନ୍ତା ଖସରୁଥିଲେ। ତେନକେ ଆମର ପବ୍ଲିକ କାଣା ବିଚାର କଲେ? କାଣା ବିଚାର କଲେ? ସେ ଦୁଇ ଲୋକ ତ ଜାଣା କଲେ କଲେ। ପବ୍ଲିକ କାଣା ବିଚାର କଲେ? କାଣା ବିଚାର କଲେ? ଗାଦି ଗିଡ଼ି ଗିଜଡ଼ା ଗିନ୍, ବେମାର ଛାଡ଼ବା ମାସ୍କ ପିନ୍ଧ। ଗାଦି ଗିଡ଼ି ଗିନ୍ କି ଗିନା, ବେମାର ଛାଡ଼ବା ମାସ୍କ ସିନା ବୋଇଲେ। ଯେତେବେଲେ ମାସ୍କ ନାଇଁ ପିନ୍ଧେ, ର ମା, ପଇସା ମିଲବା ବେଲେ ତୁମ କରିଦେବୁ ପୁତା। ଯେତେବେଲେ ମାସ୍କ ନାଇଁ ପିନ୍ଧଲେ, ହଏ, ହଏ। ବେମାର ଛାଡ଼ଲା। ଛାଡ଼ଲା। ଯୋ କାହାର ତ ଲସ୍ ନାଇଁ ପୁତା, ଲସ୍ ହେଲା ବେଲେ ମୋର୍। ତୋର କାଣା ଲସ୍ ହେଲା? ବୋଇଲେ ମୁଇଁ ଫେନ୍ସି ସାମାନ ବୁଲଉଥିନି କିନି ଗୋ। ଲଗେ ଭୁକେ ସୁଚେ କେତେ କିଲି ବିଲି କିନ୍ ବାହାରକେ ଯାଇ ନି ପାରଲା, କାମ କବାର ସବ୍ ଘରେ ବଚି ଗଲା, ଏବେ ବି ଲକଡାଉନ ପଡଲା, ଲୋକ ତରେଇ ନି ହେବାର ତ। ବୋଇଲେ ମୁଇଁ ଫେନ୍ସି ସାମାନ ବୁଲଉଥିନି ଯେ। ଆଚ୍ଛା। ସବୁ ମୋର୍ ବିକ୍ରି ହେଲା, ଗୋଟେ ଜିନିଷ ବିକ୍ରି ନି ହେଲା। କାଣା ତୋର? ମୋର୍ ସେ ଲିପଷ୍ଟିକ। ମା, ଇ ଲିପଷ୍ଟିକ ଗୁଟେ କିଏ କିନବା ଯେ ତ? ହଁ, ଲିପଷ୍ଟିକ ଲଗାଉଥିଲେ କେ? 250, 250 ବ୍ରାଣ୍ଡ ବାଲା ମଙ୍ଗେଇଥିଲି ଗୋ ରାୟପୁର ନୁ। ଏବେ ତ ମାସ୍କ ଲଗାମୁ ନା ଗୋ, ବକନ୍ତା ଆର୍ ଲିପଷ୍ଟିକ କ୍ୟା କରମୁ ବୋଇଲା କେ 20 ଟଙ୍କା ନେ ସବ୍ ବିକ୍ରି କରିଦେଲି। ସେ ବାଜନା ବାଲା ବାଜଲା ଗୋ। ଏ ତୁଇ ପାପଡ଼ କେତେ ଝରେ ମୋର୍ ମଲି, ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ମାମୁଁ ଗୋ, ଆଗୋ ଇ ଭୃଙ୍ଗରାଜ ଅଇଲା ତେଲ ଗୋ, ତହିଁ ମିଶିଛି ଅତର ମା, ତହିଁ ମିଶିଛି ଅତର। ଭୃଙ୍ଗରାଜ ଅଇଲା ତେଲ ଗୋ, ତହିଁ ମିଶିଛି ଅତର ମା, ତହିଁ ମିଶିଛି ଅତର। ବାସ ଚହଟି ଉଠଇ ଧୀରେ, ବାସ ଚହଟି ଉଠଇ ଧୀରେ ମୋର୍ ମଲି, ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ଏ, ତୋର୍ ମା ଲାଗି ତୋର୍ ବୁଆ ମଲା। ତୋର୍ ମା ଲାଗି ତୋର୍ ବୁଆ ମଲା। ଏହେ, ତୋର୍ ଲାଗି ମରୁଛେଁ ମୁଇଁ। ଏହେ, କାଲକେ ଯଦି ନାଇଁ ଯିବି ବେଲେ, ଏ, ମରବା ତୋର୍ ଭାଇ। ହଏ ଗୋ, ତୋର୍ ମା ଲାଗି ତୋର୍ ବୁଆ ମଲା ବେଲା ଯେ କାଲ୍ ବି କେବେ ବି ମରବା। ହଁ ଆଜ୍ଞା। ଝାଡ଼ମି ଯେ କୁଟି କୁଟି କରିଦେମି ତାକେ। ହଁ। ହଏ ଗୋ। ବୋଇଲେ ତୋର୍ ମା ଲାଗି ତୋର୍ ବୁଆ ମଲା, ତୋର୍ ଲାଗି ମରୁଛେଁ ମୁଇଁ। ହଁ। କାଲକେ ଯଦି ନାଇଁ ଯିବି ବେଲେ ମରବା ତୋର୍ ଭାଇ। କାଁ ଯେ ମରବା? ଇଟା କେନର୍ କଥା, କେନେ କାହାକେ କହୁଛେ ଜାନସୁ? କେ କାହାକେ କହୁଛେ? ପୁତା, ଆଗେ ଗଲା ଶରୀର ଜ୍ଞାନ। ଶରୀର ଜ୍ଞାନ। ଇହାଦେ ଇଟା ହଉଛେ ରାମାୟଣର କଥା। ରାମାୟଣ କେ ବେଲେ ତ୍ରେତୟା, ରାମାୟଣ ନୁ ଯିବା ମହାଭାରତ। ଆଚ୍ଛା, ଆଚ୍ଛା। ମହାଭାରତ ନୁ ଯିବା ହରିବଂଶ। ହରିବଂଶ ନୁ ଯେତେବେଲେ ଡଁଡ଼ କରମୁ, ଖୁଲି ଖୁଲା କରି, ଖୁଲି ଖୁଲା କରି ଫେରାମ। କିଏ କାହାକେ କହୁଛେ ଜାନସୁ? କାହାକେ କହୁଛେ? ଭରତ କେ କହୁଛେ ହନୁମାନ। କାଁ ବୋଲୁଛେ? କେନ୍ ସମୟର କଥା ଜାନସ? କେନ୍ ସମୟର କଥା? ଯେତେବେଲେ କି ଲକ୍ଷ୍ମଣ କେ ଶକ୍ତି ଭେଦ ପଡ଼ିଥେ। ପଡ଼ିଥେ। ସେ ମହକାର କଥା। ଆଚ୍ଛା। ଯେତେବେଲେ ଲକ୍ଷ୍ମଣ କେ ଶକ୍ତି ଭେଦ ପଡ଼ିଗଲା ପୁତା, ହଏ ବବୁଆ। ଲକ୍ଷ୍ମଣ ଢିସ୍ ଢିଡ଼ିସ୍ କରି ପଡ଼ିଛେ। ପଡ଼ିଛେ। ତ ରାମ ଭଗବାନ ବଏଲେ ଯେ ସକାଲ ପୁଆ ତକ୍ ଯେନେ ଯଦି ଜଡ଼ିବୁଟି ବେଲେ ମୃତ୍ୟୁ ସଞ୍ଜୀବନୀ ଆନବା ତ ଲକ୍ଷ୍ମଣ ଜିଇଁବା। ନାଇଁ ତ ସକାଲ ନାଇଁ ହେଲେ ସକାଲ ପହେଲେ ଛାଁଟ ହେଇକରି ମରିଯିବା। ତ ରାତିରେ ଫିରସି କେନ୍ ଯେଇକରି ହଏ, ଆନବାର ଲୋକ ନାଇନ। ଗୋଟେ ଝନେ ଲୋକ ଉଠଲା ଗୋ। ହଁ, କିଏ ଗୋ? ମହାବୀର ବିକ୍ରମ ବଜରଙ୍ଗୀ କୁମତି କେ ନିବାର ସୁମତି କେ ସଙ୍ଗୀ, କଞ୍ଚନ ବରନ ବିରାଜ ସୁବେଶା, କାନନ କୁଣ୍ଡଲ କୁଞ୍ଚିତ କେଶା, ହାତେ ବଜ୍ର ଓ ଧ୍ୱଜା ବିରାଜେ, କାନ୍ଧେ ମୁଜ କର ଜନେଉ ସାଜେ, ଶଙ୍କର ସୁମନ କେଶରୀ ନନ୍ଦନ ତେଜ ମା। ନିଜେ ହନୁମାନ ଉଠଲେ। ପ୍ରଭୁ ତୋହର ଦୟା କଲେ ହରି ପଙ୍ଗୁ ଯେ ଲଙ୍ଘି ପାରେ ଜୀ, ୟୁଁ ଯାଏଗା ୟୁଁ ଆଏଗା। ଇ ଗନ୍ଧମାର୍ଦ୍ଦନ ଗୋଟେ କେତେ ଦୂର। କେତେ ଦୂର? ଗଲା ଆର୍ ବିଚରା ହନୁମାନ ଗୋ, ଓସୋ ଉଷା ନେଇ ଚିହ୍ନି ପାରଲା କେ, ଗୁଲାମୁଲା ଡଙ୍ଗର କେ ବହଲା ଆର୍ ଜୋ ଛୁଟା ଛୁଟି ହଉଛେ। ପଲେଇ ଆସୁଛେ। ଇ ମହକା କେ ବାଟୁଲି ମାରିଦେ। କିଏ? ଭରତ। କାଣା ଗୁଟେ ମୋର୍ ଦେଶ କେ ଅଛେ ବୋଲେ ବାଟୁଲି ଝାଡ଼ଲା ଯେ ଗିଡ଼ ଗାଡ଼ ଘିଡ଼ିସ କରି ହନୁମାନ ତଲେ ପଡ଼ଲା ଆର୍ କହୁଛେ। କାଁ ବୋଲଛେ? ତୋର୍ ମା ଲାଗି ତୋର୍ ବୁଆ ମଲା। ହଁ। ବେଲେ ରାମ ରାଜା ହେଇଥିତା ବି। ହଏ। ମନ୍ଥରା ଛଲନା ନେ କୈକେୟୀ ଦଶରଥ କେ ଦୁଇଟା ବର ମାଗଲେ। ଦୁଇଟା ବର ମାଗଲେ। ମୋର୍ ତ ରାମ ଯେ ବନବାସ ଯେ ମୋର୍ ପିଲା ଯେ ରାଜା ହୋ। ରାଜା ହୋ। ରାମ ରାମ ବୋଲି ଦଶରଥ ବୁଢ଼ା ଛାଟ। ଛାଟ। ତୋର୍ ମା ଲାଗି ତୋର୍ ବୁଆ ମଲା। ହଁ। ତୋର୍ ଲାଗି ମରୁଛେଁ ମୁଇଁ। ହଁ। ଉଟାଲୁ ବାଟୁଲି ଝାଡ଼ଲୁ ଯେ ମରସି ସେ କି ଜିଁସି ସେ। ଜିଁସି ସେ। ଯଦି ନେଇ ଯିବି କାଲକେ ବେଲେ ମରବା ତୋର୍ ଭାଇ। ଭାଇ। ଯଦି ଓସୋ ନେଇ ନେବି ବେଲେ ଲକ୍ଷ୍ମଣ ବି ମରବା। ମରିଯିବା। ଏଟା ହଉଛେ ରାମାୟଣ କଥା। ଏ ଦୁତି ହସ କେଡ଼େ ରଙ୍ଗରେ ମୋର୍ ମଲି। ମାଲତୀ ଝରେ ମୋର୍ ମଲି, ମାଲତୀ ଝରେ। ମାମୁଁ ଗୋ, ଇଟା ହେଲା ମୋର୍ ଅସଲା ଗଲା କଥା। ହେଲା ଗଲା କଥା ସବୁ ହେଲା। ସବୁ ତ ସରଲା। ଏ ମା, ତମକୁ ନିରବନ୍ଧରେ ପଥ ଖଲାସ ଛଣା ଗଲା। ତାର ମାନେ ଯେନ୍ ଆଡ଼େ ଯାଇପାରେ। ଯେନ୍ ଆଡ଼େ, ଯେନ୍ ଆଡ଼େ, ଆମର ଫୋର ଲାଇନ ପୁରା କ୍ଲିୟର ହେ ଗୋ। ହେନ୍ତା ହେ। ହଁ। ମାମୁଁ ଗୋ, ଯେ ଗୁଟେ କଥା ରେ ପିଲା। କେଁ କଥା? ତୁଇ ଜାନିଛୁ ବେଲେ କହମି। ଏ ମା, ଜାନିଛେଁ ବେଲେ ମୁଇଁ ବି କହମି। ମତେ କିଏ ଜଣେ ଯେ ଦୁତି, ଦୁତି ବଏଲା, ଆର୍ ମଝେ କା ବି ଲଗେଇଛେ। କେଁ ବଏଲା? ମତେ କିଏ ଜଣେ ଯେ ଦୁତି, ଦୁତି ବଏଲା ଗୋ, ଆର୍ ମଝେ କା ବି ଲଗେଇଛେ। ଦୁତି କା ବଏଲା? କେ ତମେ ନହବି କରି ଖା ଜଲଦି। ଭାଗ। ବାନ୍ଦୁଅ ଥା ନାଇଁ ତ। ମୁଇଁ କେଁ ଦେଖଲି କି ଶୁନଲି କେଁ? ଶୁଇଲା ଲୋକ୍ କେନ୍ତା ଜାନମି? ବୋଇଲେ ନାଇଁ ଦେଖି। ନାଇଁ ଦେଖି ପାରି। ଇଟା ହାବା ନେ ଫଲେଇ ଯାଉଛେ ବା। ହାବା ନେ ଫଲେଇ ଯାଉଛେ। ହଁ, ଚାଲ୍, ଚାଲ୍, ହାବା ନେ ବି, ହାବା ନେ ନାଇଁ ଯିବୁ। ହେନ୍ତି ହାବା ନେ ଯାଇକରି ମୁଇଁ ଭୁକ୍ତିଛେଁ ପୁତା। ଡାକି ଦେଖମି କେ କିଏ ଯେ? ଇନ ତ ଗୋ ମାମୁଁ ଦୁର୍ଗା ହଉଛନ୍। ହଏ। ଇନ ଭେଲ ବସିଛନ୍ କେଁ ବୋଲ? ନାଇଁ, ନାଇଁ। ଫେର୍ ଇଆନେ ଅଛେ। ଡାକମି ଗୋ ମାମୁଁ। ଓହୋ। ଆଗୋ ଇ କିଏ ଡାକ ଦେଲା, କାଁ କଥା ହେଲା? ଆଗୋ ଇ କିଏ ଡାକ ଦେଲା, କାଁ କଥା ହେଲା? ଝୁମରା ମୋର୍ ଭାଙ୍ଗି ଗଲା। ଇ ମୋର୍ ଝୁମରା ମୋର୍ ଭାଙ୍ଗି ଗଲା। ଦୁତି ବୋଲି କେ ଡାକୁଛେ ମାମୁଁ କାନେ ଶୁଭିଲା। ଦୁତି ବୋଲି କେ ଡାକୁଛେ ପିଲା କାନେ ଶୁଭିଲା। ଏ, ମାରବାଡ଼ି ଘର ପରା ବସ୍ତା। ଏ, ପୁରୀ ବଡ଼ା ଶସ୍ତା। ଏ ହେ, ଭାଜି ଶାଗ ମିର୍ଚା ଗୋଟେ। ମିର୍ଚା ଗୋଟେ। ଏ ହେ, ପୁରୀ ଦେଲେ ନା ଆଜି ଗୋଟେ। ଲୋକ୍ ହଜାର ହଜାର ଟଙ୍କା ଖର୍ଚ୍ଚା କରୁଛନ୍, ମାଇକିନା ନାଇଁ ମିଲବାର ଆଜକାଲ। ଆର୍ ତତେ ହେଙ୍କ୍ ମାରିଦେଲେ ଟୁକେଲ ମିଲୁଛେ। ଏ ମା, ଇ କଲି ଯୁଗରେ ଏକ ମରା କେ। ହଏ। କହିଥିଲି ପଛେ ଗୋ, ଆଗେ ରାମାୟଣ ଗଲା, ଇଟା ହଉଛେ ମହାଭାରତର। ଇଟା ବି ମହାଭାରତ କେ ପଲାଲୁ। ମହାଭାରତ କେ ଗଲା। ହଁ। ଯେ ପ୍ରକୃତେ କିଏ ଏକ୍ ମାରି କରି ମେହେଜିନି କିଏ ଜାଣେ। ହେ କଥା ତ ବୋଲଛେ। ଯେତେବେଲେ ଦ୍ରୌପଦୀ ରାଜା ଘରେ କନ୍ୟା ଗୋଟେ ହେଲା ଦ୍ରୌପଦୀ। ଦ୍ରୌପଦୀ ଯେତେବେଲେ ସ୍ୱୟଂବର କଲେ ଗୋ, ଚାରି ଗୁଣା ଲକ୍ଷେ ରାଜା ନିମନ୍ତ୍ରଣ କରାହେଇଛେ। ତାର ମାନେ ସବୁ ରାଜା ବସିଛନ୍। ରାଜା ବସିଛନ୍। ଆଚ୍ଛା। ତଳକୁ ଯେ ଦୃଷ୍ଟି ଉପରକୁ ମୁଷ୍ଟି। ହଁ, ହଁ, ହଁ। ତାଲ ତାଲ ସାତ ତାଲ ପର୍ଯ୍ୟନ୍ତ ଗୋଟେ ଖମ ନିର୍ମାଣ କରାଗଲା। ଆଚ୍ଛା, ଗୋଟେ ଖମ ନିର୍ମାଣ କରାଗଲା। ହଁ, ଖମ ଉପରେ ଗୋଟେ ଚକ୍ର ବୁଲୁଥେ। ସେ ଚକ୍ର ନା କାଣା? ସେଟା ହଉଛେ ରାଧା ଚକ୍ର। ଆଚ୍ଛା। ଚକ୍ର ଉପରେ ଗୋଟେ ମାଛ ରଖା ହେଇଛେ। ସେ ମାଛ ନା କାଣା? ସେଟା ହଉଛେ ରୋହି ମାଛ। ଆଚ୍ଛା। ତଳକୁ ଯେ ଦୃଷ୍ଟି ଉପରକୁ ମୁଷ୍ଟି। ହଁ। ଯେନ୍ ବୀର ଯଦି ଏ ମାଛର ଏକ ଏକ ସରଲ ଯାବା ଦ୍ରୌପଦୀ କେ ବିହା ହେବା, ନାଇଁ ହେଲେ ବିହା ନାଇଁ ପାରେ। ହଁ, ହଁ। ଏ ମା, ଲୋକ୍ ଏକ ମାରି ଦେଖୁଛ, ଏକ ନି ମାରି ପାରବା। ନାଇଁ ପାରବା। ତିନ୍ ଲୋକ୍ ମାରି ପାରିଥିତେ କେହେନ। ଏ ମା, କିଏ କିଏ ଗୋ? ଏମାନେ ଭାଗଲେ ନାଇଁ ଲୋକ୍ ନାଇଁ। ନାଇଁ ନ କେଁ? ଏମାନେ ମାରି ପାରିଥିତେ କେହେନ। ଆଚ୍ଛା। କିଏ କିଏ ଜାନସୁ? କିଏ କିଏ? ସ୍ୱର୍ଗେ ଯେ ଶଚୀପତି। ଆଚ୍ଛା। ପାତାଲେ ଯେ ବାସୁକି। ହଁ। ମର୍ତ୍ତ୍ୟପୁରେ ପାଣ୍ଡବ ଅର୍ଜୁନ। ଉଠାଲା ଏକ କେ ଏକ ଝାଡଲା, ଦ୍ରୌପଦୀ କେ ଧରଲା ଛୁ। ଏକ ମାରଲା କେ ମେଜି ଗୋଟେ ଫିର। ହେନ୍ତା ଏ। ଆଗୋ ଇ କେ ଡାକ ଦେଲା, କାଁ କଥା ହେଲା? ଇ ମା କେ ଡାକ ଦେଲା, କାଁ କଥା ହେଲା? ଝୁମରା ମୋର୍ ଭାଙ୍ଗି ଗଲା। ଇ ମୋର୍ ଝୁମରା ମୋର୍ ଭାଙ୍ଗି ଗଲା। ଦୁତି ବୋଲି କେ ଡାକୁଛେ, ମାମୁଁ କାନେ ଶୁଭିଲା। ଦୁତି ବୋଲି କେ ଡାକୁଛେ, ପିଲା କାନେ ଶୁଭିଲା। ଗୁପଟି ଖା, ଗୁପଟି ଖା, ଗୁପଟି ଖା, ଗୁପଟି ଖା, ଗୁପଟି ଖା। ଦେଖ, ଦେଖ ନା ତେନ୍, ଛେକ, ଛେକ ନା ତେନ୍, ଗିରା ଦି ଭାଗି ଦେ, ଖାଲି ତେ ଶାଗ। ହେନ୍ତା ଏ। ଆର୍ କେ ଡାକ ଦେଲା? ଇ କେ ଡାକ ଦେଲା, କାଁ କଥା ହେଲା? ଇମନ କେ ଡାକ ଦେଲା, କାଁ କଥା ହେଲା? ଝୁମରା ମୋର୍ ଭାଙ୍ଗି ଗଲା। ଇମନ ଝୁମରା ମୋର୍ ଭାଙ୍ଗି ଗଲା। ଦୁତି ବଲି କେ ଡାକୁଛେ ମାମୁ କାନେ ଶୁଭିଲା। ଦୁତି ବଲି କେ ଡାକୁଛେ ପିଲା କାନେ ଶୁଭିଲା। ମାମୁ ଗୋ। ତୁଇ ତା ମନେ କରବୁ। ଆଗୋ ହେ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ହେ ଦୁତି ଚତୁରୀ ଆସ ଝରକରି ଗୋ ଡାକୁଛେ ଥରକେ ଥର। ଇ ପଲଙ୍କ ପରେ କେଡ଼େ ସୁଖରେ ଯାଉଥିଲା ନିଦ ମୋର। ହେ ଦୁତି ଚତୁରୀ ଆସ ଝରକରି ଗୋ ଡାକୁଛେ ଥରକେ ଥର। କିଏ କେନେ ଭେ କାଣା ହେଲା? ଦୁତି ବଲି କେ ଡାକୁଛେ ମାମୁ କାନେ ଶୁଭିଲା। ଦୁତି ବଲି କେ ଡାକୁଛେ ପିଲା କାନେ ଶୁଭିଲା। ମାମୁ ଗୋ, ଆର୍ କିଏ ଚିହ୍ନିଛେ ଆର୍ ମତେ କିଏ ଡାକବା? ଆଗୋ ସେ ନନ୍ଦ କୁମାର ସେ ଜଗା ଦାନ ଡାକୁଥିବେ ଭେଲ ମତେ। ଆର୍ ସେ ଯାସି ଚାଲି ଗୋ ଆର୍ ଆସି ଫିରି ମା ଡାକୁଛେ କେତେ ନି କେତେ। ସେ ଜଣେ ଏକା ମତେ ଚିହ୍ନିଛେ। ସେ ଏକା ଚିହ୍ନିଛେ। ହେଲେ କେହେ ମତେ ନାଇଁ ଚିହ୍ନବାର୍। ନାଇଁ ଜାନି। ଆଗୋ ସେ ନନ୍ଦ କୁମାର ସେ ଜଗା ଦାନ ଡାକୁଥିବେ ଭେଲ ମତେ। ଆର୍ ଫେର୍ ଯାସି ଚାଲି ଗୋ ଆର୍ ଆସି ଫିରି ମା ଡାକୁଛେ କେତେ ନି କେତେ। କିଏ କେନେ ବେଲ୍ କାଣା ହେଲା? ଦୁତି ବଲି କେ ଡାକୁଛେ ମାମୁ କାନେ ଶୁଭିଲା। ଦୁତି ବଲି କେ ଡାକୁଛେ ମାମୁ। ମାମୁ ଗୋ, ଦେଖି ଦେଖି ନି ଶୁନଲା ଯେ।